መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ለእግል ዮም ድሉይ ለህለ አክባር እግል ልትቀደም ቱ። ከሰልፍ ለዐባይ ርእሱም። እት ቅብለት በሐር ቀያሕ መዳርስ ናይ አስንዮት ሽቅል ልትሀደግ ዲቡ ሀለ። ሰብ ጀራዲን ዐንሰበ ሰዳየት ውዛረት ሐርስ ጠልበው። ስካን ዙላ ወአፍታ ዲብ አስንዮት ጽርግያታት ወራታት ኬዋ ሰርጉ ለህለው። ቤላሩስ ሕዱዳታ እግል ትድባእ ቅርርት ህሌት። ቻይና ዲብ ድዋራት ጀዚረት ታይዋን ተድሪብ ዐስከሪ ትወዴ ህሌት። ኮሮና ቫይረስ እብ ደረጀት ዐለም መስል ለልብል ምን ዐባይ አክባርና ቱ። ተፋሲል አክባር። እት አቅሊም ቅብለት በሐር ቀያሕ እብ ጠቢዐታይ ብቆት ዘሀይፍ ወዝላም ለወድቀያ መዳርስ እብ ገበይ ሻፍገት ለሰንያ ቡ አብሳር እግል ልትረከብ ሙደራእ ምዴርያት ፈርዕ ውዛረት ተዕሊም ወውሕዳት ቅዋት ድፋዕ እብ ሕበር ለሸቁ እቡ አግቡይ ተሀደገ ዲቡ። ዲብላ እጅትማዕ ለመዳርስ ክዳማት ድራሰት ቀደም ለአንብተ መጥመጦርለ ለገብእ ዲበን አሽቃል አሰናይ ለለአትሐዝየን ጠለባት ለልዳለ እቡ አግቡይመ ተሀደገ። መስኡል ፈርዕ ውዛረት ተዕሊም መምህር ረሺድ መሐመድ ዑስማን እተ ሀበዩ ተውዴሕ፣ እትለ ሰነት እለ እት አብያት መዳርስ ጸረት ምዴርየት ግንዳዕ፣ በያን ምዴርየት ናቅፈ፣ ኤረፋይሌ ምዴርየት ፎሮ፣ ኮትምያ ምዴርየት ባጽዕ፣ ክምሰልሁመ ጀምሂሌ ምዴርየት ደህላክ ዋጅብ አሰናይ ክምሰል ገብአ ዲቡ ሐቆለ ሐበረ። አብያት መዳርስ ገልዐሎ ወበደ እት ወክድ ቅሩብ እግል አስንዮተን ስታት ክም ሀላ አፍሀመ። መትመዳድ መዳርስ እት ብሩር እግል አከዶት እትለ ሰነት እለ 26 ሐዳይስ መዳርስ እንደ ትበነየ፣ ዲብ ዳሳት ወናይ ዶሉ ዕዛል ዲብ ለደርሳ ለጸንሐ መትናፈዐት ጋብአት ክምሰል ህለየ ለሸርሐ አሰይድ ረሺድ፣ ክዳማት ድራሰት ዲብለ አቅሊም ምስለ ሐልፈት ሰነት ዲብ ልትጃገር እት ሀለ፣ እብ 33 ምእታየት ዐቦት ክምሰል ትሰጀለት ሸርሐ። ሓክመት አቅሊም ቅብለት በሐር ቀያሕ አሰይደ አስመረት እብራሂም፣ እግል ለሓለት ናይለ እተ ምዴርየት በህለት ምዴርየት ገልዐሎ ለህሌት መድረሰት ወአግቡይ ብንየት ሐዳይስ መዳርስ እግል ትዕፌ እት ዮም 16 ሴፕተምበር እተ ለወዴተ ዝያረት፣ እግለ ሸቅል እግል አትሻፈጎት ሸቅል ሕበር አሳስ ዐውተ ክምሰልቱ ሸርሐት። ዲብለ አቅሊም እብ ጠቢዐታይ ብቆት ዲብ መዳርስ ጃሪ ለህለ ደማር ዋጅብ ሕፍዝ ክምሰል ለአትሐዝዩ እንደ ሸርሐት ህዬ፣ ሰብ መቅደረት ብናእ ዐማር አቅሊም ባቅዓት ናይላ ልትበነያ ለህለያ መዳርስ እግል ልታብዖ ወለአክዶ አትፋቀደት። እት አቅሊም ቅብለት በሐር ቀያሕ ክዳማት ድራሰት እግል ልትወሳዕ እተ ለሐልፋ ናይ ሰኖታት ሕርየት እበ ለገብአ ፊራሮ ረውዳት ምን 5 እስክ 76፣ መአንብታየት ምን 18 ዲብ 172፣ ምግባይት ደረጀት ምን 3 ዲብ 76፣ ካልኣይት ደረጀት ህዬ ምን 3 ዲብ 14 ክምሰል ወሰከ፣ ክም ፈገሪት ናይ እሊ ዕልብ ደረሰ 6000 ሌጠ ለዐለ፣ ዝያድ 71,000 ክምሰል ባጽሐ ወሳይቅ ውዛረት ተዕሊም ወዴሕ። እት እቅሊም ዐንሰበ እት መሕበር ለትከምከመው ሰብ ጀራዲን ዲብ መሕበሮም እንደ አተረደው፣ እት ፈርያቶም ወድ ምንክብ ጋብእ ለህላ ባልዒን ሐምለ ወፍሬታት እግል ራቀቦት ሰዳየት ውዛረት ሐርስ ጠልበው። ርኢስ መሕበር መፍርየት ሐምለ ወፍሬታት እቅሊም ዐንሰበ አሰይድ አርአያ ተወልዴ፣ እግል ኤሪና እተ ለህበዩ ሐብሬ፣ ሰነት 1999 ለተአሰሰ መሕበሮም አስክ 2000 ለበጽሑ አንፋር ክምሰል ዐለው እሉ፣ እትሊ ወክድ እሊ ለዕልብ እት 1200 ክሩይ ክምሰል ሀለ እንደ ዘክረ፣ ለቡቱ ነዋቅስ እግል አክመሎት ናይ ፈን ወአላት ሰዳየት ክምሰል አትሐዝዮም አብርሀ። ሕማም አዝረት ምንላ ምህም ዐቢ ድዕፍላ መሕበር ወፈርያቱ ክምሰልቱ ለሸርሐ አሰይድ አርአያ፣ እብ ዐቢሁ ዘይቱን፣ አራንሺ፣ ሎቢን ወጠማጥም ለልትርኤ ሕማማት ምን ዐባይ መሻክል ሰበት ገብአ ዐባይ ዕጨይ እንደ የብሳ ልትበተክ ሀላ። ናይ ዶሉ መስኡለት ጃዝ ሐርስ ወእርድ እቅሊም ዐንሰበ አሰይደ ክብረ ገብረመስቀል እት ለህበቱ ሐብሬ፣ ውዛረት ሐርስ እግለ መሕበር ሰዳየት ፈን ወሐብሬ ክምሰል ወደ እግሉ እንደ ሐበረት፣ እት ፈርያት አዛ ለልአጀረ ለህላ ጭንጫይ ጸዕዳ እግል ራቀቦት ወእግል አብደዮቱ፣ ሐረስቶት ጎማት ወሐብሬ ምኤምረት እት ፍዕል እግል ለአውዕሉ ወምን አያ ክም መጽአ ለኢልትአመር ስራይ ምን መትነፋዕ እግል ልብጠሎ ትፋኔት። እትለ አቅሊም እብ ሐምለ ወፍሬታት ለተዐመረ 2152 ኤተረት፣ 1500 ኤተረት ሐምሌ፣ 389 ኤተረት አራንሺ፣ 121 ኤተረት ማንጉስ፣ 85 ኤተረት ዘይቱን፣ 60 ኤተረት ህዬ ሎቢን ክምሰልቱ ተቃሪር ለባካት ለአፍህም። እት ከርስ ዐድ ወካርጅ ለነብሮ መዋጥኒን እብ ብሕታ፣ እብ መአሰሰት ወእብ ተናዚም ወእብ ሸክል ብዕድ እግል መጋብሀት ኮቪድ 19 ለአንበተው ተበረዓት ግሩሽ ለአታለለ ክምሰል ሀላ ውዛረት ዓፍየት ሐበረት ከሌት። ተፋሲል እሊ ናይ እሊ አክባር እሊ ምን መንሱረ ዑስማን እግል ልተላሌ ቱ። እብ አሳስ ለሐብሬ፣ ሰፋረት ኤረትርያ እት ጀኔቫ 30,000 ናቅፋ፣ መድረሰት እብትዳእየት ማይ ጭሆት 11,712 ናቅፋ፣ ከደማት ወዘዖት ማይ ግንዳዕ 3289 ናቅፋ፣ መሕበር መትሰዳዳይ ቅዱስ ጊዮርጊስ በለዛ 3000 ናቅፋ፣ ሰክረቴር ጀብሀት ሸዕብየት ዲብ መዲነት ከረን 2500 ናቅፋ፣ ክምሰልሁመ መሕበር መትሰዳዳይ ቅድስት ማርያም ዐድ ተክሌዛን ስካን አስመረ፣ መሕበር ቅድስት ማርያም ደብረሲና ስካን ከረን፣ መሕበር ሚካኤል መትሰዳዳይ ውላድ ደቂ ዘርኡ ምዴርየት ለጎ ዐንሰባ ስካን ከረን፣ መሕበር መትሰዳዳይ በአለዝግሄር ምዴርየት ሰንዓፈ፣ መሕበር ስላሴ ደቂ ጎደይቲ ስካን አስመረ ወቤት ሙዚቀት ሚለና፣ ክል ምኖም 2000 ናቅፋ እት ሕሳብ ወጠንያይት ባንከት አተው። እምበል እሊ፣ መሕበር መትሰዳዳይ በአለዝግሄር ውላድ ደቂ ሸሓይ ስካን ሐጋት 1500 ናቅፋ፣ መሕበር መትሰዳዳይ ቅዱስ ገብርኤል መልአክ ውላድ ደርሰነይ ስካን አስመረ 1500 ናቅፋ፣ መሕበር መትሰዳዳይ ቅዱስ ገብርኤል ዐድ ሽመዓንዲ ስካን አስመረ 1200 ናቅፋ፣ መሕበር መትሰዳዳይ ሰምበል፣ መሕበር ጃምቦ ፖሊስ እምባጋልያኖ፣ መሕበር አቡነ ተክለ ሃይማኖት ውላድ ዐድ መኼዳ ስካን አስመረ፣ መአሰሰት ዝቤ ለበብስ አጀኒት ሚርያም፣ መሕበር መድሃኔ አለም ጣላ ውላድ ማይ ፈላሲት ስካን አስመረ ወመሕበር ሰማእቲ አስመረ ክል ምኖም 1000 ናቅፋ ብሩዓም ህለው። ክምሰልሁመ፣ ሆቴል ሰምሃር፣ መሕበር ሰማእታት ውላድ ሽማ ንጉስ ታሕታይ ስካን አስመረ፣ መሕበር መትሰዳዳይ ሹም ስካን ምዴርየት ዐዲ ኳላ፣ ከኒሰት መድሃኔ አለም ዳንዴር፣ መአሰሰት ቅጣዕ ቅያር አዜብ ጸጋይ፣ ቦቴክ ጀልሃንቲ፣ መሕበር መትሰዳዳይ በአለ ማርያም ዐድ ግባይ ስካን ከረን፣ ድካን ተረፈ ክንፈ፣ መአሰሰት ክያጠት ለበብስ ኪዳነ ዐንዶም፣ መሕበር ቅዱስ ጊዮርጊስ ዕዋነት ስካን አስመረ፣ መሕበር ኪዳነ ምህረት ዐድ ጻዕዲ ስካን አስመረ፣ ክምሰልሁመ መአሰሰት ብሕታ ፋሌጣ ሲድስ ክል ምኖም 1000 ናቅፋ በርዐው። እብ ጀህት ብዕደት፣ ዲብ ኢጣልያ ለነብራ ክልኤ ኤሪትርይን ዓይላት፣ ዐውል ዝያድ 3800 ናቅፋ፣ 20 አንሶላ ወዐሻይን መካድድ እብ ገበይ ሰዳየት እግል ውዛረት ዓፍየት ሰለመያሁ። ስካን ዞላ ወአፍታ ምዴርየት ፎሮም፣ አስንዮት ጽርግያታት ወብንየት ተሕትየት ሐርስ ክምሰልሁመ አስንዮት መዳንን ለከምከመ ወራታት ኬዋ ሰርግሎ ህለው። ለመሻረከት ውቁል ናይ ሽቅል ማዕያ ልሸቅል ህለ ፊራሮ፣ ምስጢር ገዲመት ሚነት አዱሊስ እግል አመሮት ሽቅል ሐፊር ገብእ እቱ ለህለ፣ ምን ውሒዝ እግል ዳፍዖትመ ለከምከመ ሽቁል ክምሰልቱመ እሙር ህለ። መስኡል እቅትሳድ ዐማር ናይለ እቅሊም አሰይድ ሳልሕ እብራሂም ካካይ እተ ለሀበየ ሐብሬ፣ እትሊ ምን ለሐልፈ ወሬሕ ጁላይ እብ ነሓል አዳም ወአብዕረት ለትአንበተ ሽቅል፣ መአሰሰት ብናእ በሐር ቀያሕ ሰዳየት ማሽነሪ ክምሰል ወዴት እሉ ሐበረ። ሙደራእ እዳራት ደዋይሕ ዙለ ወአፍታ እብ ጀህቶም፣ ምን ፎሮ እስክ አፍታ ለትነእስ ጽርግያ እብ አስንዮት መሻክል ክዳማት መዋሰላት እግል ትልሀ ሰዳየት ማሽነሪ ጠልበው። እት ምዴርየት ግንዳዕ እዳረት ደዋይሕ ውጽኢት መናበረት ስክብ ወስግም ዲበ ሐልፋ ለጸንሐ ሰብዕ ደገጊት ምን ቅሩብ ክዳማት እጅትማዕየት እተ ለረክበ ዲቡ ሕፍዝ ለገብአ ዲቡ አካን ከምከመያ። እለን ለትከምከመያ ቀወሺ እብ ዓመት 300 ዓይላት ለነብሮ ዲበን እት ገብአ፣ ክም እንቡተት ሰለስ ናይ ዶሉ እፍሱል ድራሰት ድሉይ እሎም ህለ። እምበል እሊ፣ ስካን እዳረት ደዋይሕ ውጽኢት እብ ሕፍዘት ማይ ወትርበት ማይ ከርስ ምድር እግል ረዘቆት እንደ ትነዘመው ሽቅል ኬዋ ለዋቁ ህለው። ለወራት ኬዋ እስንዮት መሽከፍ ውሒዝ ለሸምል ፊራሮ፣ እስክ እላ 84 ኪሎ ሜትር እክረት ወ920 ሜትር አሽረዓት ሽቁይ ህላ። እት እዳረት ደዋይሕ ውጽኢት እብ ሐርስ ወርዕዮ ለነብረ ዝያድ 550 ዓይላት ህለየ። ክምሰልሁመ ስካን እዳረት ደዋይሕ ጸረት እግል መዋሰላት መሽክለት ጋብእ ለጸንሐ፣ ምን ግንዳዕ እስክ ዐዶም ለልእተ 8 ኪሎ ሜትር ጽርግያ ጨበል እብ ኬዋ ለእሰኑት ወእት ሕፍዘት ማይ ወትርበት ለረከዘ ለለአዳምዕ ሸቅል ሰርግሎ ክምሰል ህለው ወኪል ኤሪና ሐበረ። እት ሽብህ መዲነት ሐልሐል እት ዮም 10 ሴፕተምበር ለዘልመት ዝላም ድቅብት ወለአትሌቱ ወሓይዝ ለከርበት ጽርግያ መዋሰላት እብ ሸዐብ ወአንፋር ቅዋት ድፋዕ ሰነ ህሌት። እባ ጠቢዕያታይ ብቆት እግል እዳረት ደዋይሕ ጅንግርናይ ማይ ዐድ ሕዝባይ ወገበይ አለቡ ለለአትራክብ ኩብሪ ምን ሽቅል ባራ ገብእ ተላ ለገበይማ ክም ከርበት ወኪል ኤሪና ሐበረ። ዲብላ ሽቅል ለሻረከው እተ ለህበው ሐብሬ፣ እግላ ምህም ላታ ገበይ እግል አስንዮት ለለአዳምዕ ሽቅል ሻቁ ክምሰል ህለው ሸርሐው። እምበል እሊማ፣ እት እዳረት ደዋይሕ ሐልሐል መለብሶ ወምስሉ ለልትሓደድ ድዋራት እብ መዓወነት ሸዐብ ወዴሽ ወራታት ሕፍዘት ማይ ወትርበት ወሸቲል ዕጨይ ልትሰርገል ሀለ። ከገድም ሓይሳም ሙተቅብለትና አክባር ቀበት ዐድ ዲብ እሊ እንዴ አትማምና፣ አዜ ለዲቡ ንትዐዴ አክባር ካርጅ ቱ። ምን አክባር ካርጅ ቤላሩስ። እት ቤላሩስ ገብእ ለህላ መቃወመት ሸዐብ መትአታታይ ቅዋት ካርጅ ክም ህሌት ዲቡ ሸክወቱ ቀድም ለጸንሐ ርኢስ አሌክሳንደር ሉካሼንኮ፣ ምስል ድወል ግዋሬ ለልአትራክብ ሕዱዳት ደውለቱ እግል ልድባእ ክምሰልቱ አትአመረ። እብ አሳስ ሸሬሕ ርኢስ ሉካሼንኮ፣ ምስል ዕዱ ድወል ሕልፍ ኔቶ ለአተን ፖላንዳ ወሊትዌንያ ለልአትራክብ ሕዱድ እግል ልዳባእ ቱ ለቀረረ። እምበል እሊ፣ ርኢስ ሉካሼንኮ እግል ልትሌ ለቀድር መሻክል አምን እግል አብጠሎት ዴሽ ደውለቱ ዱሉይ እግል ልጽናሕ ቅሩር ሀላ። ድወል ሞዳት ጸሓይ እብ ዓመት ዕዱ ድወል እትሓድ አውሮጳ ህዬ፣ እብ ፍንቱይ ርኢስ ሉካሼንኮ ለተዐወተ ዲቡ ሕርያን ረአሰት ምን ኢለአምና ዲቡ ዲብ ሻልሐ ጸንሐተን። እት ዮም 9 ኦገስት ዲብ ቤላሩስ ዲብለ ገብአ ሕርያን ረአሰት፣ ርኢስ አሌክሳንደር ሉካሼንኮ እብ ዝያድ 80 ሚእታይት ሶት እንዴ ረክበ ክምሰል ተዐወተ መፎድየት ሕርያን ናይለ ደውለት ክምሰል ሐበረት ህዬ ልትአመር። ምናተ ፍገሪት ናይለ ሕርያን ለልትቃወሞ መሴረት ለደውለት ሰኒ ትርድት መቃወመት ወዱታ ክምሰል ወልትሸረሕ። ለእት ገሌ አውካድ ዲብ ነዓር ሙጅተማዕ ዲብ ለአተጀሀ ለጸንሐ ሲራር ሒለት ድወል ሞዳት ጸሓይ እግል ለህለ ዲቡ ክምሰል ቀድር ርኢስ ሉካሼንኮ ዲብ ሸከ ጻንሕ ቱ። እምበል እሊ፣ ፍንቱይ ቅዋት ሩስያ ወቤላሩስ እግል ፖላንዳ ወቤላሩስ ዲባ ለለትሓድድ ድዋራት ተማሪን ወዱ ህለው። እሊ አስክ 25 ሴፕተምበር ክምሰል ለአተላለ ለተሐበረ ተድሪብ፣ ዲብለ ዲብ ቤላሩስ ገብእ ለጸንሐ ክምሰል ህለ ለልትሸረሕ መትአታታይ ካርጅ ለአመመት ርሳለት እግል ለአብጽሕ ክምሰል ቀድር ተቃሪር ዕስክርየት ለአፍህሞ። እብ ጀህት ብዕደት ዴሽ ዩክሬን ወአሜሪካ እት እንክር ምውዳቅ ጸሓይ ዩክሬን ተድሪብ ዐስከሪ ወዱ ክምሰል ህለው ምን ለድዋራት ለትነሸረ ከበር ለአፍህም። ሀደፍ ናይ እሊ ዝያድ 4000 ዴሽ ሻርኮ ዲቡ ክም ህለው ለልትሸረሕ ተድሪብ፣ ዕላቀት ክልኢተን ለድወል እግል አደቀቦት ክምሰልቱ ምንማ ልትሸረሕ፣ ምስል እት ቤላሩስ ክልቅት ለህሌት ሓለት ኢመስኩበት ለልትጻበጥ እግል ልግበእ ክምሰል ቀድር ልትሐበር። ዲብለ ድዋራት ገብእ ለሀለ ሐረካት ዐስክርየት እግል ሓለት ቤላሩስ ዝያድ እግል ልከየልመ ክምሰል ቀድር ምስለ ድዋራት ለቀርቦ ጀሀት ሸርሖ። ቻይና ዲብ ድዋራት ጀዚረት ታይዋን ተድሪብ ዐስከሪ ትወዴ ክምሰል ህሌት ወሳእል እዕላም እግል ሸርሕ ውዛረት ድፋዕ ናይላ ደውለት እብ አሸሮት ሸርሐየ። ቻይና እግል እሊ ተድሪብ ዐስከሪ ትወዴ ለህሌት አምሪካ ዲብ ጀዚረት ናይ ሰለስ አምዕል ዝያረት ሽቅል ወዴ ለህላ ውቁል በዐል ሰልጠት ክምሰል ልእከት ዲብ ትትሸረሕ ዲቡ ጻንሕ ቱ። ለተድሪብ ዐስከሪ እስትቅላል ደውለተ እግል ተአድምን ምህም ዶር ክምሰል በ፣ በዐል ንሳል ውዛረት ድፋዕ ቻይና ዮም 18 ሴፕተምበር እተ ለአፍገረ ሸርሕ ሐበረ። እግል መትአታታይ አምሪካ ዲብ ጀዚረት ታይዋን ለትትቃወም ቻይና፣ እተ ሐልፈ ወክድ ቅሩብመ ሕድ ለሸብህ ተድሪብ ዋይደት ክምሰል ዐለት ተቃሪር ሸሬሕ። ጀዚረት ታይዋን ክፋል ምልክየታ ክምሰልታ ለሸርሕ ቻይና፣ አምሪካ ዲብለ ጀዚረት ትወድዩ ለህሌት መትአታታይ እግል ስያሰት ሐቴ ቻይና ለከይድ ክምሰልቱ ትሸርሕ ህሌት። አምሪካ እግል ጀዚረት ታይዋን ናይ ቢልዮናት ዶላር ጽዋር እግል ተአዝቤ ዲበ እትፋቅ ዋይደት ክምሰል ህሌት ልትአመር። ቀድየት ጀዚረት ታይዋን እት ፍንጌ አምሪካ ወቻይና ክልቅት ለህሌት ኢመፋሀመት ተጃረት ወዲፕሎማስየት ዝያድ ኪልሙ ክምሰል ህለ መሐልሊን ሸርሖ። ናይ አክር ከበር። እብ ደረጀት ዐለም እብ ዓመት እብ ኮሮና ቫይረስ ለሐመው ዝያድ 3 ሚልዮን ክምሰል በጽሐው ተሐበረ። እለ ለሻርሐ ዲብለ እብ ብዝሒ ሐማይም ምን አምሪካ እንደ ተሌት ካልኣይት ደረጀት ጻብጠት ለህሌት ህንድ፣ እት ክል አምዕል ዕልብ ሐዳይስ ሐማይም ዝያድ 90,000 እንደ ገብአ ለአተላለ ዲበ ለሀላ ክምሰልቱ ህዬ ተአከደ። ዲብ ህንድ እብ ዓመት ዕልብ እብ ኮሮና ቫይረስ ለሐመው ዲብ 5.2 ሚልዮን ውሱክ ህለ። እምበል እሊ፣ ዲብ አምሪካ እብ ዓመት ዕልብ ለሐመው ዲብ ዝያድ 6.8 ሚልዮን፣ ዲብ ብራዚል ህዬ ዲብ ዝያድ 4.4 ሚልዮን ውቁል ክምሰል ሀለ ተሐበረ። ክምሰልሁመ ዲብ ድወል አውሮጳ ቅያስ ሐዳይስ ሐማይም ዘይድ ክምሰል ሀለ ዲብ ልሸረሕ ለሀለ እቱ ወክድ፣ ስያሒን ወሙሳፍሪን እት ሐንቴ ክልኩል ለጸንሐ ዲቡ ለዐለው 14 አምዕል እብ ሰር ክምሰል አንቀሰው ምስዳራት ልነሰእ ክምሰል ሀላ ልሸረሕ። እብ አሳስ እሊ፣ ብሪጣንያ እግል ናይ ክልኩል ወቅታ ዲብ 10 አምዕል እግል ተአንቅሱ ስትትት ክምሰል ህሌት ዲብ ልትሐበር፣ ፈረንሳ ህዬ ዲብ ሰቡዕ አምዕል ክምሰል ተአነቅሱ ውዛረት ዓፍየት ናይላ ደውለት እት እምርት ህሌት። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ፣ እዘ ታብዕ ታርፍና ለህለ በራምጅና እግል ነሓልፈኩም ቱ። ወደሐን መዮ።